हेलो पिला माने आगरू आमे पार्ट 1 पार्ट 2 रे परिमितिर 5 बी अनुशीलन विभिन्न प्रकार प्रश्नर समाधान करथिले। तो पिला माने आज ठीक सही परी आमे परिमिति 5 बी अनुशीलन आउ किछि गणित समाधान करबा। चलो ताहाले प्रश्न नंबर 17 ठारू आरंभ करबा एवं किछि समाधान। 17 नंबर क्वेश्चन टी देख कोन देछि ना गोटे वृत्ताकार रास्तार बाहर आ भीतर वृत्तर व्यास देछि कौन देछि 56 सेंटीमीटर देछि 42 सेंटीमीटर ताथ एला गोटे वृत्ताकार रास्ता ये हला बाहर जदि केंद्र बिंदु ओ हला ये हला बाहर पुणी आ भीतर आउट देछि ये होछि भीतर व्यासाद ये बड़ व्यासाद बाहरटा जदि आमे नेबा बाहरटा बड़टा तेनु केते देछि व्यास व्यास देछि पिले एडे इंपोर्टेंट काम होछि कोन व्यास देछि 56 सेंटीमीटर। तो कौन लिखी मु ना वृत्ताकार रास्तार बाहर व्यास के देछि बिले बाहर व्यास देछि 56 तेनु करी व्यासार्ध केता हो ना व्यासार्ध होछि बड़ा जाकी 56/2 काट देले केता हो 2 2 4 2 8 16 28 आसिला। पुनश्च कौन देछि ना भीतर देछि व्यासार्ध भीतर व्यास देछि पुनश्च भीतर व्यास के देछि बिले ना भीतर व्यास देछि केते 42 तेणु आर व्यासार्ध केता हो ना हम जानते व्यासार्ध जो कोन व्यास बाय 2 तो सान आर इजुल केते ना 42/2 तो आमे दीड जागर व्यासार्ध वर्तमान निर्णय करदनी से कोन बता रास्ता जो क्षेत्रफल इले एइडा होछि रास्ता एइडा होछि रास्ता ए रास्तार क्षेत्रफल जुलु ए बड़ वृत्तर क्षेत्रफल माइनस ए सान वृत्तर क्षेत्रफल देयरफॉर रास्ताटीर क्षेत्रफल इज इक्वल टू रास्ताटीर क्षेत्रफल इज इक्वल टू क्षेत्रफल इज इक्वल टू कोन बाहर क्षेत्रफल तो पाई बड़ आर स्क्वायर माइनस पाई सान आर स्क्वायर काई पाई आर स्क्वायर माने बड़ वृत्तर क्षेत्रफल तो पाई कमन का देला केते रहला आर स्क्वायर माइनस आर स्क्वायर तो एडा वैल्यू पुट कर दबा पाई र मूल्य होची 22/7 आर र मूल्य केते बड़ आर 28 तो 28 रो स्क्वायर माइनस आर र मूल्य केते 21 रो स्क्वायर तो आको हम समाधान इजीली कर परिबा 22/7 28 रो स्क्वायर माइनस 21 स्क्वायर 28 रो स्क्वायर होची केते बिले आमे जहा ट्रिक थिले से ट्रिक अनुसार पकई दियो 28 स्क्वायर 2 रो स्क्वायर 4 8 रो स्क्वायर 64 2 टा 16 दुने 32 तो 4 6 2 8 4 3 7 784 21 रो स्क्वायर होची 441 तेबे इधर आउ माइनस कर दियो पिले 22/7 गुणन 4 रू 1 गले 3 8 रू 4 गले 4 7 रू 4 गले 3 तो आको काटले 7 चौकु 28 7 7 49 देन 22 को 49 गुण दबो आको गुणले जहा आसीयो पिले सेटा तमरो आंसर पिला माने 22 गुणन 49 को हम मध्य गुणी पारिया सहज ट्रिक रे 22 गुणन 49 सिंपल 22 चौकु केते पिले 22 चौकु 10 घर गुंची तेणु 22 चौकु 88 एक घर पे शून्य पकईची 22 नुआ केते पिले 198 तेणु 198 ता तल लिखि देली दीड जाकु मिसै दियो 8 9 8 17 7 1 8 9 1 10 तो 1078 तो हम आंसर केते दिला 1078 मीटर देछि एतिके वर्ग मीटर पिला माने 18 नंबर क्वेश्चन देखो कोन देछि ना 32 मीटर व्यास विशिष्ट गोटे वृत्ताकार बगीचा तो गोटे वृत्ताकार बगीचा देछि एहा तार व्यासार्ध पिले कोन कहिछि ना व्यास देछि 32 तो मते व्यासार्ध काढि परिबी ना 32 रदा केते 16 मीटर मोर दे देछि तापर कोन देछि ताहार सीमा को लागि आ सीमा को लागि गोटे रास्ता निर्मित होइछि ए सीमाना आकु लागि गिरी गोटे रास्ता सपोज रास्ता रे निर्मित होइछि एरा रास्ता ए रास्ता रे निर्मित होइछि रास्तार क्षेत्रफल दे देछि ए रास्तार क्षेत्रफल दे देछि पचारछि यार प्रस्थ केते तार अर्थ सपोज एडा होछि तार सान व्यासार्ध सान आर प्रस्थ होछि कोन बिले एति जगह कोन ना ए बड़ आर रु सान आटा माइनस करले प्रस्थ पळे आसियो ए रास्तार क्षेत्रफल दे देछि तो चलो कोन कदी देखि लिखिबा हम कोन देछि ना वृत्ताकार बगीचार व्यास के देछि व्यास दोछि हमकु 32 मीटर दैट इंप्लाइज कोन पाइबी मु ना व्यासार्ध पाइबी जोडा बड़ आर केते पाइली बड़ आरटा 32/2 इज इक्वल टू बड़ आर पाइली मु 16 मीटर बुझा पड़छ पिले मन कर कोडा जो भीतर हेछि मन कर भीतर वृत्तर व्यासार्ध होछि केते पिले भीतर वृत्तर व्यासार्ध ना साना पिले कोन देछि रास्ता क्षेत्रफल देयरफॉर प्रश्न अनुसार कौन कही प्रश्न अनुसार
କ'ଣ କହିଛି ନା ରାସ୍ତାଟିର କ୍ଷେତ୍ରଫଳ ଦେଖ ପିଲାମାନେ କ'ଣ କହିଛି ପ୍ରଶ୍ନାନୁସାରେ ରାସ୍ତାଟିର କ୍ଷେତ୍ରଫଳ କହିଛି ସିଏ କେତେ ନା 352 ଦେଇଛି। ଦ୍ୟାଟ୍ ଇମ୍ପ୍ଲାଇଜ୍ ମୁଁ ଜାଣିଛି ଆଗରୁ ରାସ୍ତାଟିର କ୍ଷେତ୍ରଫଳ ହେଉଛି ପାଇ ବଡ଼ ଆର୍ ସ୍କୋୟାର ମାଇନସ୍ ସାନ ଆର୍ ସ୍କୋୟାର ଇଜିକାଲ୍ ଟୁ 352 ପିଲେ ଆକୁ ସମାଧାନ କଲେ ଆମେ ଆନ୍ସର ପାଇଯିବା। ପାଇ ମୂଲ୍ୟ ଦେଇଛି 22/7 ଆର୍ ମୁଁ ଜଣା 16 କାଢ଼ିଛି 16ର ସ୍କୋୟାର ମାଇନସ୍ ସ୍ମଲ୍ ଆର୍ ସ୍କୋୟାର ଇଜିକାଲ୍ ଟୁ 352 ପିଲେ ଆକୁ ଆମେ ସମାଧାନ କରିଦେବା ଯେ 16 ସ୍କୋୟାର ମାଇନସ୍ ଆର୍ ସ୍କୋୟାର ଇଜିକାଲ୍ ଟୁ ନା ବଦଳନ କରିଦେବା 352 ଗୁଣନ 7/22 ପିଲାମାନେ ଦେଖ 3 ମିଶାଣ 2 5 ମଝିରେ 5 ତ 11 କଟିଯିବ 11 2 22 11 3 33 ଆଗତ ରହିଲା 11 3 33 2 ରହିଲା 11 2 22 2 କାଟିଲେ 2 16 ତା ଅର୍ଥ କେତେ ରହିଲା ପିଲେ 16 ସ୍କୋୟାର 256 ମାଇନସ୍ ଆର୍ ସ୍କୋୟାର ଇଜିକାଲ୍ ଟୁ 16 7 ଗୁଣ ଦିଅ ପିଲେ 16 7 କେତେ ପିଲାମାନେ 16 କୁ 7 ରେ ଗୁଣିଲେ 16 7 କେତେ ନା 112 ଦ୍ୟାଟ୍ ଇମ୍ପ୍ଲାଇଜ୍ କେତେ ଆସିଲା ମୋର ନା 256 ଏଟା ଏପଟେ ଆଣିଲେ ମାଇନସ୍ 112 ଇଜିକାଲ୍ ଟୁ ଆର୍ ସ୍କୋୟାର ଦ୍ୟାଟ୍ ଇମ୍ପ୍ଲାଇଜ୍ ଆର୍ ସ୍କୋୟାର ଇଜିକାଲ୍ କେତେ ଆସିଲା ମୋର 6 ରୁ 2 ଗଲେ 4 5 ରୁ 1 ଗଲେ 4 2 ରୁ 1 ଗଲେ 1 ତ ଆର୍ ସ୍କୋୟାର ମୋର ଆସିଲା 144 ତ ପିଲେ ମୁଁ କ'ଣ ପାଇଲି ଏଠୁ ଦ୍ୟାଟ୍ ଇମ୍ପ୍ଲାଇଜ୍ କ'ଣ ପାଇଲି ନା ଆର୍ ଇଜିକାଲ୍ ଟୁ ରୁଟ୍ ଓଭର 144 ତ 144 ବର୍ଗ ମୋ ଜଣା ଅଛି ନା ଆର୍ ଇଜିକାଲ୍ ଆସିଲା ମୋର 12 ମିଟର। Therefore କ'ଣ ପଚାରିଛି ରାସ୍ତାଟିର ପ୍ରସ୍ଥ ପଚାରିଛି ତ ରାସ୍ତାର ପ୍ରସ୍ଥ ଇଜିକାଲ୍ କ'ଣ ପିଲେ ନା ରାସ୍ତାର ପ୍ରସ୍ଥ ହେଉଛି ଆର୍ ମାଇନସ୍ ଆର୍ ତେଣୁ ବଡ଼ ଆର୍ କେତେ ଅଛି ଆଗରୁ 16 ସାନ ଆର୍ କେତେ ଆସିଲା ମୋର 12 ଇଜିକାଲ୍ କେତେ ଆସିଲା ନା 4 ମିଟର 16 12 4 Therefore ଆମେ ପାଇଗଲେ ପିଲେ ରାସ୍ତାର ପ୍ରସ୍ଥ କେତେ 4 ମିଟର ହେଉଛି ଆର ପିଲାମାନେ 19 ନମ୍ବର କ୍ୱେଶ୍ଚିନ୍କୁ ଦେଖ ଦୁଇଟି ବୃତ୍ତର ପରିଧିର ସମଷ୍ଟି ଦେଇଛି 220 ସେଣ୍ଟିମିଟର ସେମାନଙ୍କ କ୍ଷେତ୍ରଫଳର ଅନ୍ତର ଦେଇଛି 720 ବର୍ଗ ସେଣ୍ଟିମିଟର ପିଲେ ଏଭଳିଆ କ୍ୱେଶ୍ଚିନ୍ରେ ମୁଖ୍ୟ ରହୁଛି ତମେ ପ୍ରଶ୍ନ ବୁଝିକିରି ସମୀକରଣ ଲେଖିବ ଆଉ ସମୀକରଣର ସମାଧାନରେ ପ୍ରାୟ ତମର ଆନ୍ସର ହେଇଯିବ ତ କ'ଣ ଦେଇଛି ପିଲାମାନେ ଦୁଇଟି ବୃତ୍ତର ପରିଧି ସମଷ୍ଟି ତ ଡାଇରେକ୍ଟ ମୁଁ ଆରମ୍ଭ କରୁଛି ପ୍ରଶ୍ନ ଅନୁସାରେ କ'ଣ ଦେଇଛି ପିଲେ ପ୍ରଶ୍ନ ଅନୁସାରେ ଆରମ୍ଭ କରିଦେଇଛି ଏଠି କ'ଣ ଦୁଇଟି ବୃତ୍ତର ପରିଧି ସମଷ୍ଟି ତା ତ କ'ଣ ଦେଇଛି ପିଲେ 2 ପାଇ ବଡ଼ ଆର୍ ଗୋଟେ ବୃତ୍ତ ଆଉ ଗୋଟେ ବୃତ୍ତ କିଏ 2 ପାଇ ସାନ ଆର୍ ଦୁଇଟି ଯାକ ସମଷ୍ଟି କେତେ ଦେଇଛି ପିଲେ ନା 220 ଆକୁ ସମାଧାନ କରିଦିଅ ପିଲେ କେତେ ଆସିଲା 2 ପାଇ କମନ୍ କାଲେ ଆର୍ ପ୍ଲସ୍ ଆର୍ କେତେ ଆସିଲା 220 ତ ପିଲାମାନେ ଆର୍ ପ୍ଲସ୍ ଆର୍ ଯୋଉଠୁ 220/2 ପାଇ ପାଇର ଭ୍ୟାଲୁ ପୁଟ୍ କରିଦିଅ 2 × 22/7 ଏ 22,000 ଉଲ୍ଟିଯିବ 220/2 ଗୁଣନ 7/22 22 10 2 5 5 କେତେ ଆସିଲା ପିଲେ ତ ମୋର ଆର୍ ପ୍ଲସ୍ ଆର୍ ଆସିଲା ପିଲେ 5 7 35 ଇଏ ସମୀକରଣ 1 ଥାଉ ପିଲେ ପୁନଶ୍ଚ ଆଉ ଥରେ କ'ଣ କହିଛି ନା ପୁନଶ୍ଚ କ'ଣ କହିଛି କ୍ଷେତ୍ରଫଳର ଅନ୍ତର ତ ପୁନଶ୍ଚ ପାଇ ବଡ଼ ଆର୍ ସ୍କୋୟାର ମାଇନସ୍ ପାଇ ସାନ ଆର୍ ସ୍କୋୟାର ଇଜିକାଲ୍ କେତେ ଦେଇଛି ପିଲେ 770 ଦେଇଛି କ୍ୱେଶ୍ଚିନ୍ରେ ଦେଇଛି ପିଲେ ପାଇ କମନ୍ କାଲେ କେତେ ରହିଲା ଆର୍ ସ୍କୋୟାର ମାଇନସ୍ ସାନ ଆର୍ ସ୍କୋୟାର ଇଜିକାଲ୍ ଟୁ 770 ପିଲାମାନେ ଆର୍ ସ୍କୋୟାର ମାଇନସ୍ ଆର୍ ସ୍କୋୟାର ଇଜିକାଲ୍ ଟୁ କେତେ ଆସିଲା ମୋର ଆର୍ ସ୍କୋୟାର ମାଇନସ୍ ଆର୍ ସ୍କୋୟାର ଇଜିକାଲ୍ ଟୁ 770 ପାଇ ଇଜିକାଲ୍ ଟୁ 770/22/7 ପିଲା ଏଇଟା ଉଲ୍ଟିଯିବ କି ନାହିଁ ଉଲ୍ଟିଯିବ ତ 770 ଇଣ୍ଟୁ କେତେ ହେଇଯିବ ଏଇଟା ଉଲ୍ଟିଲେ 7/22 ହେଇଯିବ ଠିକ୍ ଅଛି ତ ପିଲେ ଏଇ ଦେଖ ଆର୍ ସ୍କୋୟାର ମାଇନସ୍ ଆର୍ ସ୍କୋୟାର ଦ୍ୟାଟ୍ ଇଜ୍ ଏ ସ୍କୋୟାର ମାଇନସ୍ ବି ସ୍କୋୟାର ଫର୍ମୁଲା କ'ଣ ଏ ପ୍ଲସ୍ ବି ଇଣ୍ଟୁ ଏ ମାଇନସ୍ ବି ଦ୍ୟାଟ୍ ଇଜ୍ ଆର୍ ପ୍ଲସ୍ ଆର୍ ଇଣ୍ଟୁ ଆର୍ ମାଇନସ୍ ଆର୍ ଇଜିକାଲ୍ ଟୁ କେତେ ଆସିଲା ପିଲେ ଏଇଟା କାଟିଦିଅ 11 2 22 11 7 77 11 0 0 ପୁଣି 2 ରେ କାଟିଲେ 2 35 ତ କେତେ ଆସିଛି ପିଲେ ଏଇଟା 35 ଗୁଣନ 7 ପିଲେ ଆର୍ ପ୍ଲସ୍ ଆର୍ ର ମୂଲ୍ୟ କେତେ ଆସିଛି ପିଲେ ଏଇଟା ଦେଖ ଆର୍ ପ୍ଲସ୍ ଆର୍ ର ମୂଲ୍ୟ କେତେ ଅଛି 35 ଇଣ୍ଟୁ ଆର୍ ମାଇନସ୍ ଆର୍ ଇଜିକାଲ୍ ଟୁ 35 ଗୁଣନ 7 ଦ୍ୟାଟ୍ ଇମ୍ପ୍ଲାଇଜ୍ ମୁଁ କ'ଣ ପାଇବି ପିଲେ ଆର୍ ମାଇନସ୍ ଆର୍ ଇଜିକାଲ୍ ଟୁ 35 ଗୁଣନ 7 ବାଇ ଏ 35ଟା ପଳେଇ ତଳ କରି କ୍ରସ୍ ମଲ୍ଟିପ୍ଲିକେସନ୍ 35 ହେଇଗଲା ତ 35 କାଟିଲେ ଇଜିକାଲ୍ କେତେ ଆସିଲା 7 ତ ପିଲାମାନେ କ'ଣ ଆସିଲା ନା ଆର୍ ମାଇନସ୍ ଆର୍ ଆସିଲା ମୋର 7 ଯାହାକୁ ନାମ ଦେବି ମୁଁ ସମୀକରଣ 2 ବୁଝା ପଡୁଛି ପିଲେ ଇଏ ଥିଲା ସମୀକରଣ 1 ଆଉ ସମୀକରଣ 2 କରିବି ନା ସମୀକରଣ 1 ମିଶାଣ ସମୀକରଣ 2 କରିଦେବି ବୁଝା ପଡୁଛି ସମୀକରଣ 1 ରେ ମୋର କ'ଣ ଥିଲା ନା ଆର୍ ପ୍ଲସ୍ ଆର୍ ଥିଲା ଇଜିକାଲ୍ କେତେ ଥିଲା 35
प्लस समीकरण 2 केते आसी r माइनस r इक्वल आसी 7 मिसई दियो तो r को r कटला r केते 2r इक्वल 35 प्लस 7 केते 42 ताने प्लस r केते आसे लेबे 42/2 दैट इज 21 21 रो मूल्य आमे समीकरण 1 रे पकेबा r रो मूल्य समीकरण 1 देयरफॉर कोन समीकरण 1 इंप्लाइज कोन आसला समीकरण 1 रे ना r प्लस r थिला मोर 35 तो r मूल्य केते आसी 21 एरे 21 पको 21 प्लस r इक्वल 35 दैट प्लस r इक्वल 35 माइनस 21 केते ना 3 2 गले आसला मोर 14 तो बड़ आटा आसी 21 सान आटा आसी मोर 14 ए भलिया दुईटी वृत्तर व्यासार्ध केते पचाछि तेनु वृत्त द्वयर व्यासार्ध ए भलिया माने 20 नंबर क्वेश्चन कोन देछि गोटे लुहा तार को वर्गाकृति कले वर्ग क्षेत्रर क्षेत्रफल दे दिछि तापर कहिछि जदि या को वृत्ताकृति तार तो से वर्ग कृतिटा गुआ खोली गिरी वृत्ताकृति कले तार क्षेत्रफल केते हबो पिला माने देखो मु देखौछि गोटे एडा गोटे लुहा तार मु आको कम अछि वर्ग क्षेत्र कर देछि आर क्षेत्रफल देछि पिला आर क्षेत्रफल ए जोडू मते ए बाहुडा जणा ए क्षेत्रफल ए बाहुडा मु काटि पारि पिले वर्ग क्षेत्रटा होतल मु खोलिबी एडा वायर हेला नै तार तो ए वर्ग क्षेत्रर परिसीमा जहा ए वायर लंब ताहान नै बुझा पड़छि तेनु आ कोन करी काढी छला परे ए वर्ग क्षेत्रर परिसीमारु आ बाहुडा काट देबी काढी छला पर कोन करी पिले आकु नै गिरी ओडे वृत्त करी गोल करी वृत्त करी हेला नै से वाटा का गोल हेला तेनु से परिसीमारु कोन करी मु ना ए वृत्तर परिधि से समान तापर वृत्तर परिधिरु मु तार व्यासार्ध का देबी ताबे तार क्षेत्रफल मु काढी परिबी बुझा पड़छि पिला माने देखो पिले कौन देछि ना एठारे कौन देछि ना एठारे ना वर्ग क्षेत्रर क्षेत्रफल के देछि पिले क्षेत्रफल देछि 484 दैट इम्प्लाइज वर्ग क्षेत्रफल केते बाहु स्क्वायर a स्क्वायर इक्वल 484 दैट इम्प्लाइज a इक्वल रूट ओवर 484 484 रूट ओवर केते पिले ना 22 बुझा पछ पिले देयरफॉर कोन ना वर्ग क्षेत्रर परिसीमा इक्वल केते पिले ना 4 8 तो 4 गुणन केते 22 इक्वल केते छले पिले 88 प्रश्नानुसार पिले प्रश्नानुसार कोन ना वर्ग क्षेत्रर परिसीमा इक्वल टू वृत्तर परिधि कहीं आमे देखिले जे से कोन देखिला आमे ना एतो बेले एटा वर्ग क्षेत्र थिला पिले एटा वर्ग क्षेत्र थिला आर परिसीमा खोल देगिरी मु कहदली कोन हैला गुडे मोर वृत्तरे तयारी हे पाउछि ऑटोमेटिक गोलिया गुडे वृत्तरे तयारी हे पाउछि तेनु तार परिसीमा जहा आर परिधि ता तेनु वर्ग क्षेत्र परिसीमा केते आछि 28 वृत्तर परिधि मु जणा छेते 2 पाई आर तो आकु बिले समाधान कर दवा तो आर इक्वल 88 बाई 2 पाई इक्वल 88 बाई 2 गुणन 22/7 आकु उल्टे दवा केते हो बिले 88 बाई 2 गुणन 22 द्वारा उल्टी गले 7 बाई केते जो 22 22 चौक 88 2 दुणे 4 तो मोर आर केते आसला बिले आर आसला मोर 7 दुणे 14 देयरफॉर से क्वेश्चन को बताछि ना सही वृत्तटिर क्षेत्रफल देयरफॉर वृत्तटिर क्षेत्रफल मते सूत्र जणा अछि वृत्तर क्षेत्रफल केते बिले वृत्तर क्षेत्रफल होछि पाई आर स्क्वायर तेणु पाई रो मूल्य होछि 22/7 इनटू आर स्क्वायर मींस 14 रो स्क्वायर दाने प्लस 22/7 इनटू 14 इनटू 14 पिला माने 7 दुणे 14 तो केता आसिला 22 गुणन 14 दुणे केते बिले 22 दुणे 14 ना 28 ठीक अछि आकु तमे एदिरा गुणन कर दियो गुणन केता आसियो ना 22 दुणे केते बिले 44 गोटे शून्य 22 अष्टा केते बिले 166 ताकु मिसै दियो 6 7 4 11 11 के 4 5 6 तो केता आसिला 616 वर्ग कोन नै जी ना सेंटीमीटर तेनु वर्ग सेंटीमीटर होची यार आंसर तुम केता आसे ए जो पचादिला केते हबो बोली तो केता आसिला 616 वर्ग सेंटीमीटर मोर आंसर आसिला पिला माने 21 नंबर क्वेश्चन में कहिछि दुईटी वृत्तर व्यासर अनुपात देछि 4:5 जदि प्रथम वृत्तर क्षेत्रफल दे देछि 352 वर्ग सेंटीमीटर द्वितीयटा केते એટલે ए भलिया प्रश्न आमे आगुरु मध्ये करछे पिले अनुपात कथारे जहा देथियो सेतिकी x 4:5 मींस मन कर प्रथम वृत्तर कौन देछि ना व्यास देछि तेनु प्रथम वृत्तर व्यास हो केते ना 4x देयरफॉर व्यासार्ध केते हो पिले
ନା ବ୍ୟାସାର୍ଦ୍ଧ ହେଇଯିବ ମୋର କେତେ 4x/2 ଇଏ କେତେ ହେଲା କେତେ 2x ବୁଝା ପଡୁଛି। ସେଇପରି କଣ ନା ଦ୍ୱିତୀୟ ବୃତ୍ତର ବ୍ୟାସ କେତେ ବି ନା ବ୍ୟାସ ଦେଇଛି ମୋର କେତେ 5x। ଦେୟରଫୋର ଆର ବ୍ୟାସାର୍ଦ୍ଧ କେତେ ହବ ନା ଆର ବ୍ୟାସାର୍ଦ୍ଧ ହବ 5x/2। ପ୍ରଶ୍ନ ଅନୁସାରେ ପିଲେ କଣ କହିଛି ନା ପ୍ରଶ୍ନ ଅନୁସାରେ କଣ କହିଛି ନା ପ୍ରଥମ ବୃତ୍ତର କ୍ଷେତ୍ରଫଳ କେତେ ପିଲେ ପ୍ରଥମ ବୃତ୍ତର କ୍ଷେତ୍ରଫଳ କେତେ ଦେଇଛି 352। ଗାର୍ଡ ପ୍ରାଇସ୍ ପ୍ରଥମ ବୃତ୍ତର କ୍ଷେତ୍ରଫଳ କଣ ପାଇ r ସ୍କୋୟାର r କେତେ ହେଇଛି ମୋର ପ୍ରଥମ ବୃତ୍ତର ବ୍ୟାସାର୍ଦ୍ଧ r 2x ତେଣୁ ପାଇ 2x ର ସ୍କୋୟାର ଇଜୁଡୁ 352। ପିଲା ଆକୁ ଆମେ ସମାଧାନ କରିଦେବା କେତେ ଆସିବ ପାଇର ମୂଲ୍ୟ 22/7 ଇଣ୍ଟୁ 2 ର ସ୍କୋୟାର କେତେ 4x ସ୍କୋୟାର ଇଜୁଡୁ 352। ଆକୁ ସମାଧାନ କରିଦେବା ପିଲେ ଦେଖ କଣ କରୁଛି ନା x ସ୍କୋୟାର ଇଜୁଡୁ ଏଟା ବଦନ କରିଦିଅ 352 ଗୁଣନ 7/22 ଗୁଣନ 4 22 ଗୁଣନ 4 କରିଦିଅ ପିଲେ କଣ ଆସିବ ନା 2 11 ପଣିଆ ଏଟା କରିଯିବ 11 ଦୁନେ 22 11 ଦୁନେ 22 11 ତିରିକି 33 ଆଉ 2 11 ଦୁନେ 22 2 2 16 32। ତ ପିଲେ x କେତେ ଆସିଲା x କେତେ ଆସିବ √16 ଗୁଣନ 7 ଇଜୁଡୁ କେତେ ଆସିଲା ପିଲେ ଦେଖ ପିଲାମାନେ ଆକୁ କଣ କରିବା ବଦନ କରି x ସ୍କୋୟାର ର ମୂଲ୍ୟ ବାହାର କରିବା x ସ୍କୋୟାର ରୁ ବଦନ କରିଦିଅ 352 ଏଟା ଗୁଣିଲେ ଗୁଣନ 7/22 ଗୁଣନ 4 ଆକୁ କରା କର ପିଲେ 11 ଦୁନେ 22 11 ତିରିକି 33 11 ଦୁନେ 22 ପିଲାମାନେ ତାର 2 1 2 16 32 4 ଚୌକୁ 16 ଜାଣି ପ୍ଲସ୍ କେତେ ଥାଏ ପିଲେ ନା x ସ୍କୋୟାର ରୁ ସ୍କୋୟାର ରୁଟ 4 ଗୁଣନ 7 4 ଗୁଣନ 7 ତ x କେତେ ଆସିଲା ପିଲେ 2√7 x ର ମୂଲ୍ୟ ଆସିଲା କେତେ 2√7। ଦେୟରଫୋର ପିଲେ ସେ କଣ ପଚାରିଛି ନା ଦ୍ୱିତୀୟ ବୃତ୍ତର କ୍ଷେତ୍ରଫଳ ଦେୟରଫୋର କଣ କରିବା ନା ଦ୍ୱିତୀୟ ବୃତ୍ତର କଣ କରିବା ଦ୍ୱିତୀୟ ବୃତ୍ତର ବ୍ୟାସାର୍ଦ୍ଧ କାଢିବା ନା ଦ୍ୱିତୀୟ ବୃତ୍ତର ବ୍ୟାସାର୍ଦ୍ଧ ହଉଛି ପିଲେ କେତେ ନା ଦ୍ୱିତୀୟ ବୃତ୍ତର ବ୍ୟାସାର୍ଦ୍ଧ ହଉଛି କେତେ 5x/2 ତ 5/2 ଇଣ୍ଟୁ x ମୂଲ୍ୟ କେତେ 2√7 ତ 2√7 2 2 କରିଲେ କେତେ ଆସିଲା ପିଲେ 5√7। ଦେୟରଫୋର କଣ ଆସିବ ନା ଦ୍ୱିତୀୟ ବୃତ୍ତର କ୍ଷେତ୍ରଫଳ ଆସିବ କେତେ ପିଲେ ଦ୍ୱିତୀୟ ବୃତ୍ତର କ୍ଷେତ୍ରଫଳ ନା ପାଇ r ସ୍କୋୟାର ପକେଇବା ତେଣୁ 22/7 ଇଣ୍ଟୁ r ସ୍କୋୟାର ମିନ୍ସ 5√7 ର ସ୍କୋୟାର ଇଜୁଡୁ 22/7 ଗୁଣ 5 ର ସ୍କୋୟାର କେତେ 25 7 ର √7 ର ସ୍କୋୟାର ହଉଛି ଖାଲି 7 ତ 7 7 କାଟିଦେବା କେତେ ଆସିଲା 22 ଗୁଣନ 25 ପିଲେ ଏ ଗୁଣନ ମଧ୍ୟ ସହଜ କିନ୍ କରିଥିଲେ ଆମେ ଆଗରୁ 22 ଗୁଣନ 25 ତ କୋଉଟା ସହଜ 22 ଦୁଗୁଣେ 44 47 22 5 110 ମିଶେଇ ଦିଅ ପିଲେ 0 4 5 5 କେତେ ଆସିଲା 5 5 0 ଏତିକି କଣ ପିଲେ ନା ବର୍ଗ ସେଣ୍ଟିମିଟର ଏତିକି ବର୍ଗ ସେଣ୍ଟିମିଟର। ତ ସେ ପଚାରିଲା ଦ୍ୱିତୀୟ ବୃତ୍ତର କ୍ଷେତ୍ରଫଳ କେତେ ପିଲେ କେତେ ଆସିଲା ଆମର 550 ବର୍ଗ ସେଣ୍ଟିମିଟର ଆସିଲା। ପିଲାମାନେ 22 ନମ୍ବର କ୍ୱେଶ୍ଚିନ୍ ଦେବେ କଣ କହିଛି ନା ଏକ ବୃତ୍ତାନ୍ତ ଲିଖିତ ସମବାହୁ ତ୍ରିଭୁଜର ବାହୁର ଦୈର୍ଘ୍ୟ 14√3 ସେଣ୍ଟିମିଟର ହେଲେ ବୃତ୍ତର କ୍ଷେତ୍ରଫଳ କେତେ। ତାର ତ ପିଲେ ବୃତ୍ତାନ୍ତ ଲିଖିତ ସମବାହୁ ତ୍ରିଭୁଜ ତା ତ ବୃତ୍ତ ଭିତରେ କଣ ଅଛି ପିଲେ ଗୋଟେ ସମବାହୁ ତ୍ରିଭୁଜ ଅଛି ଏଟା ବୃତ୍ତ ଭିତରେ ଗୋଟେ ସମବାହୁ ତ୍ରିଭୁଜ ସପୋଜ ABC ହେଉଛି ବୃତ୍ତାନ୍ତ ଲିଖିତ ସମବାହୁ ତ୍ରିଭୁଜ ଇଏ ହେଲା କେନ୍ଦ୍ରବିନ୍ଦୁ O ସିଏ ପଚାରୁଛି ବୃତ୍ତର କ୍ଷେତ୍ରଫଳ ପିଲେ ବୃତ୍ତର କ୍ଷେତ୍ରଫଳ ତମ ବ୍ୟାସାର୍ଦ୍ଧ ହେଇଗଲା ବ୍ୟାସାର୍ଦ୍ଧ ପାଇଁ ମୁଁ କଣ କରିବି ପିଲେ ଏଇଟା ଲମ୍ବରେ ଅଙ୍କନ କରିବି ସପୋଜ ଏଇଟା AD ହଉ AD ଲମ୍ବ ଅଙ୍କନ କରିବି ପିଲେ ଆଗରୁ ଆମେ ଜାଣିଛେ ଯେ ଗୋଟେ ସମବାହୁ ତ୍ରିଭୁଜର ଭର କେନ୍ଦ୍ର ବୃତ୍ତର କେନ୍ଦ୍ର ଏ ସବୁ ଯାକ କଣ ଲମ୍ବ ଏକ ଆଉ ଅଭିନ୍ନ ତେଣୁକରି ପିଲେ ଇଏ AD କଣ ଉଚ୍ଚତା AD ଟା କଣ ଉଚ୍ଚତା ଆଗରୁ ଆମେ ଜାଣିଛେ ସମବାହୁ ତ୍ରିଭୁଜର ଉଚ୍ଚତା 2:1 ଅନ୍ତର୍ଗତ କରେ ଭର କେନ୍ଦ୍ରଟା ବୁଝା ପଡୁଛି ପିଲେ ତେଣୁକରି କଣ ଦେଇଛି ପିଲେ ଦେଖ ଏଠି କଣ ଦେଇଛି ନା ସମବାହୁ ତ୍ରିଭୁଜର ବାହୁର ଦୈର୍ଘ୍ୟ କେତେ ପିଲେ ବାହୁର ଦୈର୍ଘ୍ୟ ଦେଇଛି କେତେ ନା 14√3 ବୁଝା ପଡୁଛି। ଦେୟରଫୋର AD ଉଚ୍ଚତା କାଟିଦେବା ଆମେ AD ଉଚ୍ଚତା ପିଲେ ଆଗରୁ ମୁଁ ଜାଣିଛି ସମବାହୁ ତ୍ରିଭୁଜର ବାହୁର ଦୈର୍ଘ୍ୟ ଦତ୍ତ ଥିବ ଉଚ୍ଚତା ଯୋଉ ସୂତ୍ର କଣ ପିଲେ ନା √3/2 ଇଣ୍ଟୁ ବାହୁ ଏଇଟା ମୋ ଜଣା ଅଛି ତେଣୁ କେତେ ଆସିଲା ପିଲେ √3/2 ଇଣ୍ଟୁ ବାହୁ କେତେ ଦେଇଛି 14√3 2 7 14
ତ କେତେ ଥିଲା 7 × √3 କେତେ 3 ଇଜୁଲ କେତେ ଥିଲା 21 ସେଣ୍ଟିମିଟର ଥିଲା ଉଚ୍ଚତା ଆସିଲା ମୋର 21 ସେଣ୍ଟିମିଟର ବୁଝାପଡୁଛି ପିଲେ ତେଣୁ କଣ ପିଲେ ନା ଏ ଓ ଏଡି ଇଜୁଲ ପିଲେ ଏଡି ହଉଛି ତ ପିଲାମାନେ ମୁଁ କଣ ପାଇଲି ନା ଏଡି ଇଜୁଲ ପାଇଲି ପିଲାମାନେ କେତେ ପାଇଲି ଏଡି ଇଜୁଲ 21 ସେଣ୍ଟିମିଟର ମୁଁ ଏଡି ପାଇଗଲି ତେଣୁ ପିଲେ ମୋର ଓ ଏ ଓ କେତେ ନା ଏ ଓ ହଉଛି ପିଲେ 2/3 ଅଫ୍ କଣ ଏଡି ପିଲେ ଆମେ ଦେଖିବା ଦେଖ ପିଲେ ମୁଁ 2:1 ରେ ଅନ୍ତର୍ବିଭାଜନ କରେ ବା 2:1 ରେ ବିଭାଜିତ କରେଇଲେ ଆମେ ଜାଣିଛେ କଣ ଥିଲେ ନା ଏ ଓ ବାଇ ଓ ଡି ଇଜୁଲ ପିଲେ କେତେ ଏ ଓ ବାଇ ଓ ଡି କେତେ 2:1 ପିଲେ ଆକୁ ଓଲଟେଇ ଦିଅ ଓଲଟେଇଲେ କଣ ହବ ଓଡି ବାଇ ଏ ଓ ଏଇଟା ଓଲଟେଇଲେ କଣ ହେଇଯିବ ନା 1/2 ପିଲାମାନେ ଉଭୟ ପଟେ 1 ଯୋଗ କରିଦିଅ ଯୋଗ କଲେ କେତେ ଆସିବ ପିଲେ ନା ଓଡି ପ୍ଲସ୍ ଏ ଓ ବାଇ ଏ ଓ ଇଜୁଲ ପିଲେ କେତେ ନା ଏଇଟା ମିଶେଇଲେ 1 ମିଶାଣ 2/2 ପିଲେ ଓଡି ପ୍ଲସ୍ ଏ ଓ ବୋଲେ କେତେ ଓଡି ପ୍ଲସ୍ ଏ ଓ କେତେ ପୁରା ଏଡି ବାଇ ଏ ଓ ଇଜୁଲ କେତେ 2 ପ୍ଲସ୍ 1 କେତେ 3/2 ତ ପିଲେ ମତେ କଣ ଦରକାର ଏ ଓ ଇଜୁଲ ବଦଳନ କରିଦିଅ କେତେ ଆସିବ ନା ଏ ଓ ଇଜୁଲ ଏଇଟା ଏଠି ମଲ୍ଟିପ୍ଲାଏ କଲେ 2/3 ଏଡି ବୁଝା ପଡୁଛି ପିଲାମାନେ କିନେ ଆସିଲା ଏ ଓ ଇଜୁଲ 2/3 ଏଡି ଏଇଟା ସବୁବେଳେ ଦରକାର ପିଲେ ଏଇଟା ତମେ ପରୀକ୍ଷାରେ ନ ଲେଖିଲେ ବି ଚଳିବ ଡାଇରେକ୍ଟ ଲେଖିପାରିବ ତାର ଇମ୍ପ୍ଲାଇଜ୍ କଣ ଆସିଲା ପିଲେ ନା ଏ ଓ ଇଜୁଲ 2/3 ଏଡି କେତେ ଆସିଛି 21 321 ତ 7 କେତେ ପିଲେ 14 ପିଲାମାନେ ଏ ଓଟା କଣ ଏ ଓଟା କଣ ଏ ଓଟା କଣ ଏଟା ନା ଏଟା ହଉଛି ବୃତ୍ତର ବ୍ୟାସାର୍ଧ ଦେୟରଫୋର ବୃତ୍ତର ବ୍ୟାସାର୍ଧ କେତେ ଆସିଲା ପିଲେ ନା ବୃତ୍ତର ବ୍ୟାସାର୍ଧ ଆସିଲା ମୋର କେତେ 14 ଆସିଲା ଦେୟରଫୋର ସେ କ୍ୱେଶ୍ଚିନ ପଚାରୁଛି କ୍ଷେତ୍ରଫଳ ଦେୟରଫୋର କ୍ଷେତ୍ରଫଳ ଇଜିକଲ ଟୁ ପାଇ r ସ୍କୋୟାର ତେଣୁ 22/7 ଇଣ୍ଟୁ 14 ର ସ୍କୋୟାର ତେଣୁ 22/7 ଇଣ୍ଟୁ 14 କେତେ ଆସିବ 7×14 ତ କେତେ ଆସିଲା ପିଲେ ନା 22 ଗୁଣନ 14 28 ପିଲା ଆକୁ ଗୁଣନ କରିବା ବି ଟ୍ରିକ୍ ଆମେ ଜାଣିଛେ 22 ଗୁଣନ 28 କେତେ ନା 22 ଦୁଗୁଣେ 44 47 22 ଅଷ୍ଟା କେତେ ପିଲେ 176 ତା ଦର ଲେଖିଦିଅ 6 7 11 11 1 616 ঠিক ଅଛି ପିଲେ କେତେ ଆସିଲା 616 ବର୍ଗ ସେଣ୍ଟିମିଟର ଆର ଆନ୍ସର যেহেতু সেন্টিমিটার দিয়েছি এই একক লিখিব 600 মানে এই 22 নম্বর কোশ্চেন আমি বুঝিলে এই কোশ্চেন বি ইম্পর্টেন্ট আউ এন্ট্রান্স রে পড়ে দেখো অন্য কোনসি উপায়ে অন্য গোটে উপায়ে কিপরি করিব না দেইছি গোটে বৃত্ত দেইছি পিলে বৃত্তটা এই বৃত্তর কোন দেইছি না বৃত্ত ভিতরে গোটে সমবাহু ত্রিভুজ অন্তর্লিখিত হইছি তো সপোজ এ বি সি টা হଉଛି গোটে সমবাহু ত্রিভুজ পিলা মানে তার প্রত্যেক বাহু 14/3 তেণু পিলে এই বাহুটা কেতে এই বাহুটা বি 14/3 পিলা মানে এইଠୁ ମୁଁ ଲମ୍ବକୁ ଟାଣିଲି ଇଏ କେନ୍ଦ୍ର ଦେଇ ଯିବ ନା ଆଗରୁ ଆମେ ଜାଣିଛେ ସମବାହୁ ତ୍ରିଭୁଜର ଯୋଉ ଭର କେନ୍ଦ୍ର ସିଏ କଣ ନା ତାର କେନ୍ଦ୍ରକୁ ଦେଇ ତା ଉଚ୍ଚତା ଯିବ ତ ପିଲେ ଇଏ କଣ ହେଲା ନା ଇଏ ହେଉଛି ତାର 90 ଡିଗ୍ରୀ ପିଲାମାନେ ଏ ସମବାହୁ ତ୍ରିଭୁଜର ଏ କୋଣ କେତେ ଥିଲା ନା ଏ କୋଣ ଥିଲା ଆମର 60 ପିଲାମାନେ ଏ କୋଣ ବି 60 ଏ କୋଣ ବି 60 ଯଦି କେନ୍ଦ୍ର ବିନ୍ଦୁକୁ ଏଇଠି ଟାଣିବି ତ ଏ କେନ୍ଦ୍ର ବିନ୍ଦୁରୁ ଟାଣିଲେ ଇଏ ହବ ପିଲେ 90 - θ ଆଗରୁ ମୁଁ ଜାଣିଛି 90 - θ ହେଲେ ये 90 - 60 हेले ये केते पिले हेला 30 डिग्री हेगला तापर पिले मु जानची ना ओडी ये जतले परपेंडिकुलर हो पिले ये बीसी को बाइसेक्ट करियो समान समान रे विभक्त करियो तो समान समान रे विभक्त करले पिले केता आसियो ना बीडी मोर आसियो 7/3 बुझा पड़छ पिले केता आसी बीडी डा 7/3 कि पर आसिला ना ये लंब होले या को बाइसेक्ट करी 7/3 आसिला तो पिला माने ये यदि 90 डिग्री हैला तो ये 30 डिग्री अछि तो मु डायरेक्ट यूज कर पारि पिले कोन ना cos 30 पिले cos 30 कौन ना cos 30 होची संलग्न बाहु बाई कर्ण तेणु किए पिले ना बीडी बाई के ओबी बीडी बाई ओबी तो cos 30 ର मूल्य म जणा पिले आगु cos 30 मूल्य √3/2 बीडी ର मूल्य केते पिले 7/3 बाई केते पिले ओबी तो √3 कटला ओबी क्रॉस मल्टीप्लिकेशन कर दियो केता दिला ना ओबी इजु 7×14 तो सीधा सड़क आंसर तुम पाई गलो वृत्तर व्यासार्ध केते 14 सेंटीमीटर देयरफॉर क्षेत्रफल केते पिले ना क्षेत्रफल होची पाई r स्क्वायर क्षेत्रफल पाई r स्क्वायर आपको पकाई दो 22/7 इंटू 14 स्क्वायर तेणु 22/7 इंटू 14 इंटू 14 समाधान 7×14 22 दुणे 44 इंटू 14 तो आपको आंसर कले 616 वर्ग सेंटीमीटर तमे आंसर पाई जिवो बुझा पड़ची ये एंट्रांस मेथड ए भलिया तमे प्रैक्टिस करिया पड़ी पिला माने 23 नंबर देखो गोटे समबाहु त्रिभुजर अंतर्वृत्तर क्षेत्रफल समबाहु त्रिभुजर अंतर्वृत्त मीन्स गोटे समबाहु त्रिभुज देइछि
आकु लगे भितर कौन अच्छी गोटे अंत वृत्त देती आ भर वृत्त अच्छी आर क्षेत्रफल दे ए बी सी गोटे संभाव त्रिभुज ये हूँ तार लंब ये 90 डिग्री हम ये केन्द्र देखिए आर क्षेत्रफल देखू आर क्षेत्रफल देखिए आर मुझे कौन कर व्यासाद काटि पारि आर व्यासाद काटि पारि आर व्यासाद काटले ए ओडी जहाँ ओडी रीन गुण किए पिले एडी एडी को संभाव त्रिभुज उच्चता को आउ बाहु को संपर्क मुझे जानची तापर मुझे बाहु काट पारि बाहु काटला तार परिसीमा मुझे बाहर कर बुझा पड़े देख कौन कर ना ए बी सी एक समबाहु त्रिभुज कौन दत्त अच्छी अंतर्वृत्त क्षेत्रफल कौन ना वृत्तर क्षेत्रफल पिले कौन दत्त अच्छी ना वृत्तर क्षेत्रफल देखिए मत 154 दैट इम्प्लाइज पाई आर स्क्वायर के पिले 154 आपको समाधान कर ना आर स्क्वायर गलु 154 बै पाई इज गलु 154 बै 22/7 उल्टी जीव 154 गुणन 7/22 उल्टी जीव काट दियो पिले 22 सप्ता 154 दैट इम्प्लाइज आर जो केते आसिला पिले ना 7 गुणन 7 2 7 केते गोटे 7 सेंटीमीटर देयरफॉर मु कोन पाइली पिले ना ओडी जोड़ पाइली ओडी जोड़ पाइली 7 सेंटीमीटर देयरफॉर पिले एडी जोड़ कोन ना एडी जोड़ 3 ओडी तेणु 3 × 7 जोड़ 21 आम एटा आगुरी जाए कहीं एडी जोड़ 3 ओडी हम ना 2 अनुपात 1 अंतर्विभाजन कले विभाजन कले सी 21 3 गुण हम बुझा पड़े पिले कौन पाइली ना समबाहु त्रिभुजर बाहु जोड़ पिले कौन अच्छी उच्चता और बाहु संपर्क ना बाहु जोड़ पिले 2/√3 इंटू उच्चता ये संपर्क में जना अच्छी तेणु पिले के ना 2/√3 इंटू उच्चता के ना 21 बुझा पड़े पिले 2/3 21 तो के 21 21 दुणे 42/√3 मत आसी देयरफॉर कौन दरकार समबाहु त्रिभुज परिसीमा देयरफॉर समबाहु त्रिभुजर परिसीमा पिले परिसीमा हेले केते 3 इंटू बाहु 3 इंटू बाहु तो केते आसे पिले 3 इंटू बाहु गले केते आसियो इज इक्वल टू 3 इंटू बाहु केते 42/√3 √3 की √3 काटले 3 आसला तो केते आसला इज इक्वल टू 42√3 वर्ग 42√3 मीटर केते आसियो एतिकी मीटर जेहेतु परिसीमा कहि पिले परिसीमा कहि जे वर्ग लगेले भूल हे जिवो 42√3 मीटर आसियो तो आंसर केते 42√3 मीटर होई तार आंसर माने 24 नंबर टी क्वेश्चन भी सहज पढ़ भल से गोटे वृत्त कलार चापर दैर्घ्य अन्य एक वृत्त कलार चापर दैर्घ्य 3 गुण गोटे वृत्त देछि पिला माने कथि गोटे वृत्त देछि बुझा पड़छि ना से वृत्त करे कौन कहछि गोटे वृत्त देछि से वृत्त रे गोटे वृत्त कला देछि ये गोटे चाप हो पारियो बुझा पड़छि ये गोटे चाप हो पारियो एवं एपट गोटे चाप हो पारियो तो आर चापर दैर्घ्य जहाँ जदि चापर दैर्घ्य आर एल है ये तार 3 गुण तार के 3L मनर व्यासाद हो के आर बुझा पड़छि ताले प्रथम मीटर क्षेत्रफल दे 9 वर्ग सेंटीमीटर ताथ 3L दे दीची गोटे दे 9 वर्ग सेंटीमीटर ताले द्वितीय वृत्तर क्षेत्रफल केते देख बोले कौन करिया ना कौन देछि ना मनकर द्वितीय वृत्त कलार चापर दैर्घ्य सपोज दैर्घ्य L देयरफॉर प्रथम वृत्त कलार चापर दैर्घ्य प्रथम वृत्त चापर दैर्घ्य केते हो पिले केते हो दैर्घ्य ना 3L जेतु कहि प्रश्न अनुसार गोटे आर चापर दैर्घ्य अन्यर 3 गुण तेणु केते हो 3L हेगला मनकर पिले व्यासार्ध हो केते पिले आर मनकर व्यासार्ध हो आर प्रश्न अनुसार कौन कहि पिले प्रश्न अनुसार कौन कहि ना प्रथम क्षेत्रफल प्रथम वृत्त कलार क्षेत्रफल केते पिले ना प्रथम वृत्त कलार क्षेत्रफल होची केते पिले 9 देछि दैट इम्प्लाइज प्रथम वृत्त कलार क्षेत्रफल कोन जानछि मु हाफ LR L जागर केते देछि पिले चापर दैर्घ्य 3L हाफ इंटू 3L इंटू R इज इक्वल 9 हाफ LR किंतु L बेले केते चापर दैर्घ्य 3L बुझा पड़छि पिले तो पिले मु एठु कोन करबी
ନା ମୁଁ ବାହାର କରିବି କ'ଣ ଏଲ୍ଆର୍ଟା ବାହାର କରିଦେବି। କେତେ ଆସିଲା ମୋର ଏଲ୍ଆର୍ କେତେ ଆସିଲା ଏଇଟା ଗୁଣି ଦିଅ 9 ଗୁଣନ 2 ବାଇ କେତେ 3 3 3 9 3 ଗୁଣ କେତେ ଆସିଲା ବୋଲେ 6 ଆସିଲା 6 ଆସିଲା। ଠିକ ଅଛି ଦେୟରଫୋର କ'ଣ ପଚାରିଛି ନା ଦ୍ୱିତୀୟ ବୃତ୍ତକଳାର କ୍ଷେତ୍ରଫଳ। ଦେୟରଫୋର ଦ୍ୱିତୀୟ ବୃତ୍ତକଳାର କ୍ଷେତ୍ରଫଳ କେତେ ପିଲେ ଦ୍ୱିତୀୟ କ୍ଷେତ୍ରଫଳ କେତେ ନା ହାଫ୍ ଏଲ୍ଆର୍। ଦ୍ୱିତୀୟର ଚାପ ଦୈର୍ଘ୍ୟ କେତେ କି ଦ୍ୱିତୀୟ ଚାପ ଦୈର୍ଘ୍ୟ ହେଉଛି ଏଲ୍ ତେଣୁ ହାଫ୍ ଏଲ୍ଆର୍ ପିଲେ ହାଫ୍ କୁ ହାଫ୍ ଏଲ୍ଆର୍ ଆମର କେତେ 6 ଆଇଛି ତେଣୁ ହାଫ୍ ଗୁଣ 6 2 3 6 କେତେ ହେଲା 3 କେତେ ବର୍ଗ ସେଣ୍ଟିମିଟର 3 ବର୍ଗ ସେଣ୍ଟିମିଟର ମୋର ଆନ୍ସର ଆସିଲା। ପିଲାମାନେ 25 ନମ୍ବର ଦେଖ ଗୋଟିଏ ବୃତ୍ତକଳା ଆକାର ବିଶିଷ୍ଟ କୌଣସି କ୍ଷେତ୍ରର ଚାରି ପାଖରେ ବାଡ଼ ଦେବା ପାଇଁ ମିଟରକୁ £1.50 1.50 ହିସାବରେ 75 ଟଙ୍କା ଖର୍ଚ୍ଚ ହେଲେ ବୃତ୍ତକଳାର ଚାପର ଡିଗ୍ରୀ ପରିମାପ ଦେଇଛି 90 ଡିଗ୍ରୀ ତାର ବ୍ୟାସାର୍ଦ୍ଧ କେତେ। ପିଲେ ଟୋଟାଲ କ୍ୱେଶ୍ଚିନ୍ ଅଛି କାହା ଉପରେ ନା ବୃତ୍ତକଳା ଉପରେ। ତେଣୁ ଗୋଟେ ବୃତ୍ତକଳାଟେ କରାଯାଉ ପିଲେ ସପୋଜ ଇଏ ଗୋଟେ ବୃତ୍ତକଳାଟା ଓ ଏ ବି ଇଏ ଗୋଟେ ବୃତ୍ତକଳା ପିଲେ ଚାପର ଡିଗ୍ରୀ ପରିମାପ କେତେ ଦେଇଛି ସପୋଜ ଏ କୋଣ ଦେଇଛି 90 ଡିଗ୍ରୀ ଆମକୁ ଦେଇଛି। ଆଉ କ'ଣ ଦେଇଛି ପିଲେ ନା ବୃତ୍ତକଳା ଆକାର ଯେକୌଣସି କ୍ଷେତ୍ର ଚାରି ପାଖରେ ବାଡ଼ ଦେବା ଚାରି ପାଖରେ ପିଲେ ଏ ଟୋଟାଲ ଚାରି ପାଖରେ ବାଡ଼ ଦେବା ପାଇଁ କେତେ ଖର୍ଚ୍ଚ ହେଇଛି ଟୋଟାଲ ଚାରି ପାଖ ଅର୍ଥ ବୃତ୍ତକଳାର ପରିସୀମା କେତେ ଦେଇନି ସମଥିଙ୍ଗ ପାଇଁ £1.50 ହିସାବରେ 75 ଖର୍ଚ୍ଚ ହେଇଛି। ତାହେଲେ ଏ ବ୍ୟାସାର୍ଦ୍ଧ କେତେ ଏ ଆଟା ବାହାରଟା ପଡ଼ିଛି। ଦେଖ ମୁଁ କ'ଣ କରୁଛି ନା ମନେକର ବୃତ୍ତକଳାର ବ୍ୟାସାର୍ଦ୍ଧ ହେଉଛି କେତେ ପିଲେ ନା ସାନ ଆର ଥିଟା କେତେ ଦେଇଛି ପିଲେ 90 ଡିଗ୍ରୀ। ଆଉ କ'ଣ ଦେଇଛି 1 ମିଟର 1 ମିଟରକୁ ଖର୍ଚ୍ଚ କେତେ ଦେଇଛି ପିଲେ ନା £1.50। ଦେୟରଫୋର x ମିଟରକୁ କେତେ ଖର୍ଚ୍ଚ ହେବ ପିଲେ x ମିଟରକୁ ଖର୍ଚ୍ଚ କେତେ ପିଲେ ନା x ଗୁଣନ £1.50 ବୁଝାପଡ଼ୁଛି ପିଲେ। କିନ୍ତୁ ପ୍ରଶ୍ନ ଅନୁସାରେ କ'ଣ ଦେଇଛି ପିଲେ ପ୍ରଶ୍ନ ଅନୁସାରେ x ଗୁଣନ £1.50 ଖର୍ଚ୍ଚ ଦେଇଛି ସିଏ କେତେ ଟଙ୍କା 75 ଟଙ୍କା। ଦ୍ୟାଟ୍ ଇମ୍ପ୍ଲାଇଜ୍ x କୁ କେତେ ଖର୍ଚ୍ଚ ପିଲେ ନା 75 ବାଇ £1.50 ବୁଝାପଡ଼ୁଛି ପିଲେ। ଆକୁ ଯଦି ଆମେ ପଇସା କରିଦେବା ଦୁଇଟି ଯାକ ପଇସା କରିଦେବା କେତେ ଆସିବ ପିଲାମାନେ ଦେଖ ଯଦି ପଇସା କରିଦେବା କେତେ ଆସିବ ନା 75ରେ 2ଟା ଶୂନ ବାଇ £1.50 ଦେଇଛି ଆକୁ ସବୁ ଯାକ କରିଦେଲେ ପଇସା କରିଦେବା 150 କରିଦେବା ତ ଗୋଟେ ଶୂନ 15 5 75 ଶୂନ ଶୂନ କେତେ ଥିଲା 50 ପିଲେ x ବେଲେ କ'ଣ ଏ ଟୋଟାଲ ଜାଗାଟା ଦ୍ୟାଟ୍ ଇମ୍ପ୍ଲାଇଜ୍ କ'ଣ ହେଲା ନା ବୃତ୍ତକଳାର ପରିସୀମା ଏଗୁলো କେତେ ଆସିଲା ପିଲା ନା L+2R ଆସିଲା ମୋର କେତେ ପିଲେ 50 ଆସିଲା ମୋର L+2R। ଦ୍ୟାଟ୍ ଇମ୍ପ୍ଲାଇଜ୍ ପିଲେ L ର ସୂତ୍ର ମୋର ଜଣା ଅଛି କେତେ ପିଲେ L ର ସୂତ୍ର ନା θ/180 × πr ପ୍ଲସ୍ 2r ଇଜୁଳୁ ପିଲେ କେତେ ଆସିଲା 50 ତ ଥିଟା କେତେ ଦେଇଛି ପିଲେ ଦ୍ୟାଟ୍ ଇମ୍ପ୍ଲାଇଜ୍ ଥିଟା କେତେ ଦେଇଛି 90 ଡିଗ୍ରୀ 90/180 × ପାଇ ମୂଲ୍ୟ କେତେ 22/7 ବୁଝାପଡ଼ୁଛି। ତ ପିଲାମାନେ ଏଠୁ କମନ୍ କାଢ଼ିଦିଅ ଏଠୁ ଆଟା କ'ଣ କରିଦିଅ କମନ୍ କରିଦିଅ କ'ଣ କରିବା ନା θ/180 × ପାଇ ପ୍ଲସ୍ 2 କମନ୍ କାଢ଼ିଦେଲି ଆଟା ଏଇଟା ରଖିଲି ଆଟା କମନ୍ କାଢ଼ିଦେଲି 2 ମଧ୍ୟ ଦିଆନି ଇଜୁଗୁ 50 ପିଲେ ସମାଧାନ ତମ ହାତ ତମେ ଯୋଉ ଭଳିଆ କରିବ ସେଭଳିଆ ତମେ ଆନ୍ସର ପାଇଯିବ ବୁଝାପଡ଼ୁଛି। 90/180 × 22/7 ପ୍ଲସ୍ 2 × r ଇଜୁଗୁ 50 ଆଉ କାଟିଲେ 90 ଦୁଗୁଣେ 180 2 11 ବୁଝାପଡ଼ୁଛି ପିଲେ ଏଟାକୁ ସମାଧାନ କରିବା ତ କେତେ ଆସିଲା ପିଲେ ଦ୍ୟାଟ୍ ଇମ୍ପ୍ଲାଇଜ୍ କେତେ ଆସିଲା ନା 11/7 ପ୍ଲସ୍ 2 × r ଇଜୁଗୁ 50 ତ କେତେ ଆସିବ ପିଲେ 11 + 7 14 14 11 କେତେ ପିଲେ 25 25/7r ଇଜୁଗୁ 50 ତ 25 1 25 2 ଦ୍ୟାଟ୍ ଇମ୍ପ୍ଲାଇଜ୍ କେତେ ହେଲା ପିଲେ r ଇଜୁଗୁ ଆସିଲା 7 2 14 ଦେୟରଫୋର ସେ କ'ଣ ପଚାରିଛି ତାର ବ୍ୟାସାର୍ଦ୍ଧ କେତେ ଦେୟରଫୋର କ'ଣ ନା ବ୍ୟାସାର୍ଦ୍ଧ ଇଜୁଗୁ କେତେ ପିଲେ ନା ବ୍ୟାସାର୍ଦ୍ଧ କେତେ 14 ସେଣ୍ଟିମିଟର ଯେହେତୁ ମିଟରକୁ ଦେଇଛି ତେଣୁ କ'ଣ ହବ ପିଲେ 14 ମିଟର ତାର ଆନ୍ସର ଆସିବ। ଅଧିକା ଜାଣିବା ପାଇଁ ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ।